ມັດທິວ ບົດທີ 26. ເມື່ອພະເຢຊູອູ່ເລື່ອງໝູ່ນີ້ເປັນກຳປຽບຈົບແລ້ວ, ພະອົງບອກໝູ່ສາວົກຂອງພະອົງວ່າ, ໝູ່ທ່ານກໍຮູ້ແລ້ວວ່າ ແຮມ 2 ວັນຈະເຖິງງານປາສກາ, ຕອນນັ້ນບຸດມະນຸດຈະຖືກຍັບສົ່ງໄປໃຫ້ສັດຕູ ເພື່ອເອົາໄປຂຶງບົນໄມ້ກາງເຂນຈົນຕາຍ. ກຳດຽວກັນນັ້ນ, ໝູ່ຫົວໜ້າປຸໂລຫິດກັບໝູ່ຄົນເຖົ້າຄົນແກ່ ມາຈຸມນຸມກັນທີ່ຄະລຶຫາດຂອງມະຫາປຸໂລຫິດທີ່ຊື່ຄາຍາຟາດ. ໝູ່ເຂົາວາງແຜນທີ່ຈະລັກຍັບພະເຢຊູໄປຂ້າ. ແຕ່ໝູ່ເຂົາຕົກລົງກັນວ່າ ໃນລະຫວ່າງງານນີ້ ບໍ່ດີຟັງຍະອາຫຍັງເທື່ອ, ກົວວ່າຄົນທັງຫຼາຍຈະວຸ່ນວາຍແຕກຕື່ນກັນ. ເມື່ອພະເຢຊູຢູ່ທີ່ໝູ່ບ້ານເບທານີ ໃນບ້ານຂອງຊີໂມນຄົນທີ່ເຄີຍເປັນໂລກເລື່ອນ, ມີແມ່ຍິງຄົນໜຶ່ງກຳຂວດໃສ່ນ້ຳຫອມລາຄາແພງຂະໜາດເຂົ້າມາຫາພະອົງ. ນາງຖອກນ້ຳມັນຫອມລົງບົນຫົວຂອງພະອົງ ຕອນທີ່ພະອົງກຳລັງກິນເຂົ້າຢູ່ນັ້ນ. ເມື່ອໝູ່ສາວົກສັດຕາຫັນຈະອັ້ນກໍບໍ່ພໍໃຈ, ອູ້ກັນວ່າ, ເປັນຈະໃດຍະໃຫ້ເສຍຂອງໄປເຫຍບໍ່ດາຍ? ຖ້າເອົາໄປຂາຍກໍຈະໄດ້ສະຕາງນັກ ແລະ ເອົາສະຕາງນັ້ນໄປປັນໃຫ້ຄົນທຸກຄົນຈົນກໍໄດ້. ພະເຢຊູຮູ້ກຳກຶດຈະອັ້ນກໍອູ້ກັບໝູ່ສາວົກວ່າ, ໄປຫຍຸ້ງກັບນາງຍະຫຍັງ? ນາງໄດ້ຍະສິ່ງທີ່ດີງາມໃຫ້ເຮົາ. ຄົນທຸກຄົນຈົນຈະຍັງຢູ່ດ້ວຍໝູ່ທ່ານໄປຕະຫຼອດ, ແຕ່ເຮົາຈະບໍ່ຢູ່ດ້ວຍໝູ່ທ່ານໄປຕະຫຼອດ. ທີ່ນາງເອົານ້ຳມັນຫອມຖອກລົງບົນຕົວເຮົານັ້ນ ກໍເພື່ອຈະກຽມໄວ້ສຳລັບການຝັງສົບຂອງເຮົາ. ເຮົາບອກຄວາມຈິງແກ່ທ່ານທັງຫຼາຍວ່າ, ບໍ່ວ່າຄົນຈະບອກຂ່າວດີເລື່ອງແຜ່ນດິນສະຫວັນໄປທີ່ໃດກໍຕາມໃນໂລກ, ເຂົາກໍຈະເລົ່າເລື່ອງທີ່ນາງຍະນີ້ເປັນການລະລຶກເຖິງນາງໂຕຍ. ຢູດາດ ອິດສະຄາຣິໂອດ ເປັນສາວົກຄົນໜຶ່ງໃນ 12 ຄົນຂອງພະເຢຊູ ໄປປະໝູ່ຫົວໜ້າປຸໂລຫິດ ຖາມວ່າ, ໝູ່ທ່ານຈະໃຫ້ເຮົາເທົ່າໃດຖ້າເຮົາຈີ້ຕົວພະເຢຊູໃຫ້? ໝູ່ປຸໂລຫິດກໍໃຫ້ສະຕາງຢູດາດ 30 ຫຼຽນເງິນ. ຕັ້ງແຕ່ຫັ້ນມາ ຢູດາດກໍແນຫາໂອກາດທີ່ຈະຫັກຫຼັງພະເຢຊູໃຫ້ໝູ່ເຂົາ. ວັນທີ 1 ຂອງງານກິນຂະໜົມປັງບໍ່ໃສ່ເຈື້ອ, ໝູ່ສາວົກເຂົ້າມາຫາພະເຢຊູແລ້ວຖາມວ່າ, ຈະໃຫ້ໝູ່ເຮົາໄປກຽມມື້ປາສກາໃຫ້ພະອົງກິນທີ່ໃດ? ພະເຢຊູບອກວ່າ, ໃຫ້ເຂົ້າໄປໃນກຸງເຢຣູຊາເລັມ, ໄປຫາປ້າຈາຍຄົນໜຶ່ງ ແລ້ວບອກເຂົາວ່າ, ອາຈານບອກວ່າ, ກຳນົດເວລາຂອງເຮົາມາໃກ້ຈະແຜວແລ້ວ. ເຮົາຕ້ອງການຈະລ້ຽງສະຫຼອງງານປາສກາກັບໝູ່ສາວົກທີ່ບ້ານຂອງທ່ານ. ໝູ່ສາວົກເຮັດຕາມທີ່ພະເຢຊູບອກ ແລ້ວໄດ້ຈັດກຽມມື້ປາສກາໄວ້. ເຖິງຕອນມື້ຄ່ຳ, ພະເຢຊູຮ່ວມກິນກັບສາວົກຕຶງ 12 ຄົນ. ຕອນທີ່ກຳລັງກິນຢູ່ນັ້ນ, ພະເຢຊູອູ້ວ່າ, ເຮົາບອກຄວາມຈິງແກ່ທ່ານທັງຫຼາຍວ່າ, ຄົນໜຶ່ງໃນໝູ່ທ່ານຈະຫັກຫຼັງເຮົາ. ໝູ່ສາວົກກໍຕົກໃຈຂະໜາດ, ປ່ຽນກັນຖາມພະອົງກຳຄົນວ່າ, ພະອົງເຈົ້າຂ້າ, ເປັນເຮົາກະ? ພະເຢຊູຕອບວ່າ, ຄົນທີ່ຈຸ່ມລົງຖ້ວຍດຽວກັບເຮົາ ຈະເປັນຄົນທີ່ຫັກຫຼັງເຮົາ. ບຸດມະນຸດຈະຕ້ອງຈາກໄປຕາມທີ່ມີຂຽນໄວ້ໃນພະຄຳພີກ່ຽວກັບພະອົງ. ແຕ່ຄວາມວິບັດກໍຈະເກີດກັບຄົນທີ່ຫັກຫຼັງບຸດມະນຸດ, ຖ້າຄົນນັ້ນບໍ່ໄດ້ເກີດມາກໍຍັງດີເຫຼືອນີ້. ຢູດາດຄົນທີ່ຈະຫັກຫຼັງພະເຢຊູຖາມວ່າ, ອາຈານ, ເປັນເຮົາກະ? ພະອົງຕອບວ່າ, ທ່ານວ່າຄົນດຽວເນີ. ຕອນທີ່ກຳລັງກິນເຂົ້າດ້ວຍກັນຢູ່ນັ້ນ, ພະເຢຊູຫຍິບຂະໜົມປັງຂຶ້ນມາຂອບພະຄຸນພະເຈົ້າ ແລ້ວບິຍື່ນໃຫ້ໝູ່ສາວົກ ອູ້ວ່າ, ນີ້ຄືກາຍຂອງເຮົາ, ໃຫ້ຮັບເອົາໄປກິນເຕີະ. ແລ້ວພະເຢຊູກໍກຳຖ້ວຍເຫຼົ້າອະງຸ່ນຂຶ້ນມາຂອບພະຄຸນພະເຈົ້າ, ແລ້ວກໍສົ່ງໃຫ້ໝູ່ສາວົກ ອູ້ວ່າ, ໃຫ້ທຸກຄົນກິນຈາກຖ້ວຍນີ້, ຍ້ອນວ່າສິ່ງທີ່ຢູ່ໃນຖ້ວຍນີ້ຄືເລືອດຂອງເຮົາທີ່ຈະໄຫຼອອກມາ ເພື່ອຮັບຮອງພັນທະສັນຍາລະຫວ່າງພະເຈົ້າກັບຄົນທັງຫຼາຍ, ກັບເພື່ອຍົກໂທດບາບຂອງຄົນທັງຫຼາຍ. ເຮົາບອກທ່ານທັງຫຼາຍວ່າ, ຕັ້ງແຕ່ນີ້ໄປ, ເຮົາຈະບໍ່ກິນເຫຼົ້າອະງຸ່ນແຖມຕໍ່ໄປ ຈົນກວ່າຈະເຖິງວັນນັ້ນທີ່ເຮົາຈະກິນດ້ວຍກັນກັບໝູ່ທ່ານໃນແຜ່ນດິນພະບິດາຂອງເຮົາ. ແຕ່ເປັນຄວາມໝາຍແບບໃໝ່. ເມື່ອໝູ່ເຮົາຮ້ອງເພງສັນລະເສີນພະເຈົ້າແລ້ວ ກໍປາກັນອອກໄປທີ່ດອຍບັກກອກເທດ. ພະເຢຊູອູ້ກັບໝູ່ສາວົກວ່າ, ຄືນນີ້ໝູ່ທ່ານຈະໜີລະເຮົາໄປເຫຍໝົດ, ເໝືອນກັບທີ່ຂຽນໄວ້ໃນພະຄຳພີວ່າ, ພະເຈົ້າຈະຂ້າຄົນລ້ຽງແກະ, ແລ້ວແກະໝູ່ນັ້ນຈະແຕກຂະແລຂະແຈໜີໄປໝົດ. ແຕ່ເມື່ອພະເຈົ້າເຍຍະຮືເຮົາເປັນຂຶ້ນຈາກຄວາມຕາຍ, ເຮົາຈະໄປແຄວ້ນກາລີລີກ່ອນໝູ່ທ່ານ, ແລ້ວປະກັນທີ່ຫັ້ນເນີ. ເປໂຕບອກພະອົງວ່າ, ເຖິງຄົນອື່ນໆຈະລະພະອົງໄປໝົດ, ແຕ່ຂ້າພະເຈົ້າຈະບໍ່ມີວັນເຍຍະຈະອັ້ນ. ພະເຢຊູອູ້ກັບເຂົາວ່າ, ເຮົາບອກຄວາມຈິງແກ່ທ່ານວ່າ, ຄືນນີ້ກ່ອນທີ່ໄກ່ຈະຂັນ, ທ່ານຈະບອກບໍ່ຮູ້ຈັກເຮົາເຖິງສາມເທື່ອ. ແຕ່ເປໂຕຢືນຢັນວ່າ, ແມ້ວ່າຂ້າພະເຈົ້າຈະຕ້ອງຕາຍດ້ວຍພະອົງ, ຂ້າພະເຈົ້າຈຶ່ງບໍ່ມີວັນປະຕິເສດພະອົງເລີຍ. ໝູ່ສາວົກຄົນອື່ນໆທັງໝົດກໍອູ້ຈະອັ້ນເໝືອນກັນ. ຈາກນັ້ນພະເຢຊູກໍປາສາວົກທ່ຽວໄປໃນທີ່ໜຶ່ງ ຊື່ວ່າເກັດເຊມານີ, ແລ້ວບອກໝູ່ສາວົກວ່າ, ນັ່ງຢູ່ຕັດນີ້ເນີ, ເຮົາຈະໄປທາງພຸ້ນອະທິຖານ. ພະອົງປາເປໂຕ, ຢອນກັບຢາກອບ ທີ່ເປັນລູກບ່າວສອງຄົນຂອງເຊເບດີໄປໂຕຍ. ເວລານັ້ນ ພະອົງໂສກເສົ້າເປັນທຸກຂະໜາດ. ພະອົງບອກໝູ່ເຂົາວ່າ, ໃຈເຮົາເປັນທຸກພໍຈະຕາຍຢູ່ແລ້ວ, ເຝົ້າຢູ່ທີ່ນີ້ກັບເຮົາເນີ. ແລ້ວພະອົງທ່ຽວຫ່າງອອກໄປໜ້ອຍ, ກໍກົ້ມໜ້າລົງພື້ນແລ້ວອະທິຖານວ່າ, ພະບິດາເຈົ້າຂ້າ, ຖ້າເປັນໄປໄດ້, ຂໍໃຫ້ຖ້ວຍແຫ່ງຄວາມທຸກຍາກນີ້ພົ້ນໄປຈາກຂ້າພະອົງເຫຍເຕີ. ແຕ່ຂໍໃຫ້ເປັນໄປຕາມຄວາມຕ້ອງການຂອງພະອົງ, ບໍ່ໃຊ່ຂອງຂ້າພະອົງ. ແລ້ວພະອົງທ່ຽວປິກມາຫາສາວົກສາມຄົນນັ້ນ ທີ່ນັ່ງຖ້າຢູ່ຫັ້ນ, ກໍຫັນໝູ່ເຂົາກຳລັງນອນຫຼັບຢູ່, ກໍຖາມເປໂຕວ່າ, ໝູ່ທ່ານນັ່ງເຝົ້າເຮົາສັກຊົ່ວໂມງບໍ່ໄດ້ກາ? ຮືເຝົ້າລະວັງກັບອະທິຖານໂຕຍ, ເພື່ອວ່າທ່ານຈະບໍ່ຕົກຢູ່ໃນອຳນາດຂອງການລອງໃຈ. ເຖິງແມ້ວ່າຈິດໃຈຝ່າຍວິນຍານໃຄ່ຍອມຍະ, ແຕ່ຕົວຂອງເຮົາຍັງອ່ອນແອຢູ່. ພະອົງປິກໄປອະທິຖານແຖມເປັນເທື່ອທີສອງວ່າ, ຂ້າແຕ່ພະບິດາ, ຖ້າຖ້ວຍແຫ່ງຄວາມທຸກຍາກນີ້ພົ້ນໄປບໍ່ໄດ້, ຈຳເປັນຕ້ອງກິນແທ້ໆ, ກໍຮືເປັນໄປຕາມຄວາມຕ້ອງການຂອງພະອົງເຕີ. ຈາກນັ້ນພະອົງກໍມາຫາສາວົກສາມຄົນນັ້ນແຖມ, ກໍຫັນໝູ່ເຂົາຍັງຫຼັບຢູ່, ຍ້ອນວ່າໝູ່ເຂົາມືນຕາບໍ່ຂຶ້ນ. ພະເຢຊູກໍລະເຂົາໄປອະທິຖານເໝືອນສອງເທື່ອທີ່ຜ່ານມາ. ຈາກນັ້ນພະອົງມາຫາໝູ່ສາວົກອູ້ວ່າ, ຍັງຫຼັບຮືຫາຍອິດຢູ່ແຖມກາ? ໃກ້ຈະເຖິງເວລາທີ່ບຸດມະນຸດຈະຖືກຫັກຫຼັງຍົກໃຫ້ໝູ່ຄົນບາບແລ້ວ. ລຸກຂຶ້ນໄປກັນເຕີ, ຄົນທີ່ຫັກຫຼັງເຮົາມາແຜວແລ້ວ. ປະກອງພະເຢຊູອູ້ລີ້ນຍັງບໍ່ຕັນເຂົ້າປາກເທື່ອ, ຢູດາດທີ່ເປັນສາວົກຄົນໜຶ່ງໃນ 12 ຄົນນັ້ນ ກໍທ່ຽວມາເຖິງດ້ວຍກັນກັບຄົນຈຳນວນນັກທີ່ກຳລັງກຳດາບກຳຄ້ອນມາໂຕຍ. ໝູ່ເຂົາເປັນຄົນທີ່ຫົວໜ້າປຸໂລຫິດກັບໝູ່ຄົນເຖົ້າຄົນແກ່ຂອງຄົນທັງຫຼາຍສົ່ງມາ. ຢູດາດໄດ້ຕົກລົງກັບຄົນໝູ່ນັ້ນໄວ້ກ່ອນແລ້ວວ່າ, ເຮົາຈູບຄົນໃດ ກໍແມ່ນຄົນນັ້ນ, ຮືໄປຫຍັບເຂົາໄດ້ເລີຍ. ເມື່ອມາແຜວ, ຢູດາດກໍເຂົ້າມາຫາພະເຢຊູໂດຍບໍ່ຄ້ານ, ແລ້ວອູ້ກັບພະອົງວ່າ, ອາຈານຄັບ, ແລ້ວກໍຈູບພະອົງ. ພະເຢຊູອູ້ກັບເຂົາວ່າ, ເພິ່ນເຫີຍຈະເຍຍະອະຫຍັງກໍຂະໃຈເຍຍະເຫຍ. ແລ້ວຄົນໝູ່ນັ້ນກໍເຂົ້າມາຫຍັບພະອົງຄຸມຕົວໄວ້. ສາວົກຄົນໜຶ່ງທີ່ຢູ່ກັບພະເຢຊູກໍຈັກດາບອອກມາຟັນຫູຄົນຮັບໃຊ້ຂອງມະຫາປຸໂລຫິດປຸດ. ພະເຢຊູອູ້ກັບເຂົາວ່າ, ເກັບດາບໃສ່ຝັກເຫຍ, ຍ້ອນວ່າຄົນທີ່ໃຊ້ດາບກໍຈະຕາຍຍ້ອນດາບ. ທ່ານຄິດວ່າເຮົາຈະຂໍຄວາມຊ່ວຍເຫຼືອຈາກພະບິດາເຮົາ, ແລ້ວພະອົງຈະສົ່ງທູດສະຫວັນມາໃຫ້ກັບເຮົານັກເຫຼືອ 12 ກອງຕັນທີບໍ່ໄດ້ກາ? ແຕ່ຖ້າເຮົາເຍຍະຈະອັ້ນ, ກໍຈະບໍ່ເປັນໄປຕາມທີ່ພະຄຳພີຂຽນໄວ້ວ່າຈະຕ້ອງເປັນໄປຕາມນີ້. ພະເຢຊູອູ້ກັບຄົນໝູ່ນັ້ນວ່າ, ໝູ່ເຈົ້າຫັນເຮົາເປັນໂຈນກາ ເຖິງໄດ້ກຳດາບກຳຄ້ອນມາຍັບເຮົາ? ເຮົານັ່ງສັ່ງສອນຢູ່ໃນພະວິຫານກູ້ວັນ, ທ່ານທັງຫຼາຍກໍບໍ່ມາຍັບເຮົາ. ແຕ່ທີ່ເກີດຂຶ້ນທັງໝົດນີ້ ກໍເພື່ອໃຫ້ເປັນໄປຕາມທີ່ຜູ້ເປັນປາກເປັນສຽງແທນພະເຈົ້າໄດ້ຂຽນໄວ້ແລ້ວວ່າ. ໝູ່ສາວົກທັງໝົດກໍລະຂວ້າງພະອົງ ແລ້ວປາກັນໜີໄປ. ໝູ່ທີ່ປາກັນມາຍັບພະເຢຊູນັ້ນ ປາພະອົງໄປທີ່ບ້ານຂອງຄາຍາຟາດມະຫາປຸໂລຫິດ. ທີ່ຫັ້ນມີໝູ່ທຳມາຈານກັບໝູ່ຄົນເຖົ້າຄົນແກ່ມາຊຸມນຸມກັນຢູ່. ສ່ວນເປໂຕ ທ່ຽວຖ່ອມຕວຍພະເຢຊູໄປຫ່າງໆ ມາຈົນເຂົ້າໄປແຖວກາງຂວາງບ້ານຂອງມະຫາປຸໂລຫິດ. ເຂົາເຂົ້າໄປນັ່ງກາງຂວາງບ້ານກັບໝູ່ຍາມ ແນເຝົ້າວ່າຈະມີອີ່ຫຍັງເກີດຂຶ້ນຜ່ອງ. ໝູ່ຫົວໜ້າປຸໂລຫິດກັບໝູ່ສະມາຊິກສະພາຊາວຢິວປາກັນຊອກຫາພະຍານເທັດມາໃສ່ຮ້າຍພະເຢຊູ ເພື່ອຈະຂ້າພະອົງເສຍ. ເຖິງແມ້ຈະມີພະຍານເທັດຫຼາຍຄົນ, ແຕ່ໝູ່ເຂົາກໍຫາຫຼັກຖານທີ່ດີພໍບໍ່ໄດ້. ແລ້ວໃນທີ່ສຸດກໍມີສອງຄົນມາໃຫ້ການວ່າ, ເຢຊູຄົນນີ້ເຄີຍອູ້ວ່າ, ເຮົາສາມາດທຸບພະວິຫານຂອງພະເຈົ້າຂວ້າງໄດ້ ແລ້ວແປງຂຶ້ນມາໃໝ່ພາຍໃນ 3 ວັນ. ມະຫາປຸໂລຫິດຈຶ່ງລຸກຂຶ້ນຖາມພະເຢຊູວ່າ, ທ່ານຈະບໍ່ແກ້ຕົວໃນຄຳກ່າວຫາທີ່ໝູ່ເຂົາວ່າມານີ້ຜ່ອງກາ? ແຕ່ພະເຢຊູດັກຢູ່. ມະຫາປຸໂລຫິດກໍອູ້ກັບພະອົງວ່າ, ຂໍທ່ານສາບານໃນນາມພະເຈົ້າທີ່ມີຊີວິດຢູ່, ຂໍໃຫ້ບອກໝູ່ເຮົາມາເຕີະວ່າ ທ່ານເປັນພະຄຣິດ, ພະບຸດຂອງພະເຈົ້າຈະອັ້ນກາ? ພະເຢຊູຕອບເຂົາວ່າ, ອູ້ຖືກແລ້ວ, ແຕ່ເຮົາຈະບອກໃຫ້ຮູ້ແຫມວ່າ, ຕັ້ງແຕ່ນີ້ໄປ ທ່ານທັງຫຼາຍຈະໄດ້ຫັນບຸດມະນຸດນັ່ງຕັ້ງເພີຂວາຂອງພະເຈົ້າຜູ້ມີລິດອຳນາດ ກັບຈະລົງມາບົນເມກໃນຟ້າສະຫວັນ. ມະຫາປຸໂລຫິດກໍສີກເສື້ອຜ້າຂອງຕົວເກົ່າ, ອູ້ວ່າ, ເຂົາອູ້ໝິ່ນປະໝາດພະເຈົ້າ, ເຮົາບໍ່ຕ້ອງມີພະຍານອີ່ຫຍັງແຫມ. ຫັນກໍ ທ່ານທັງຫຼາຍກໍໄດ້ຍິນເຂົາອູ້ໝິ່ນປະໝາດພະເຈົ້າແລ້ວ. ໝູ່ທ່ານຄິດຈະໃດຜ່ອງ? ໝູ່ເຂົາຕອບວ່າ, ເປິງຮັບໂທດເຖິງຕາຍ. ໝູ່ເຂົາກໍຖົ່ມນ້ຳລາຍໃສ່ໜ້າພະອົງກັບບຸບຕີພະອົງ, ຄົນອື່ນໆປາກັນຕົບໜ້າພະອົງໂຕຍ, ອູ້ຍໍວ່າພະຄຣິດ, ຕະວາຍມາກຳມະລໍວ່າໃຜຕົບໜ້າເຈົ້າ. ຕອນທີ່ເປໂຕກຳລັງນັ່ງຢູ່ທີ່ກາງຂວາງບ້ານ, ມີສາວໃຊ້ຄົນໜຶ່ງເຂົ້າມາຕັກວ່າ, ທ່ານກໍຢູ່ຕວຍເຢຊູຊາວກາລີລີຕວຍບໍ່ໃຊ່ກາ? ແຕ່ເປໂຕປະຕິເສດຕໍ່ໜ້າຄົນທັງຫຼາຍວ່າ, ທີ່ເຈົ້າອູ້ນັ້ນ ເຮົາບໍ່ຮູ້ເລື່ອງລໍ. ແລ້ວເປໂຕກໍທ່ຽວອອກໄປທີ່ປະຕູຮົ້ວບ້ານ. ສາວໃຊ້ແຫມຄົນຫັນໃສ່ ກໍບອກກັບຄົນທັງຫຼາຍທີ່ຢູ່ຕັດຫັ້ນວ່າ, ຄົນນີ້ຢູ່ກັບເຢຊູຊາວນາຊາເລັດຕວຍເນີ. ເປໂຕປະຕິເສດແຫມວ່າ, ເຮົາສາບານໄດ້ເລີຍວ່າ ເຮົາບໍ່ເຄີຍຮູ້ຈັກຊາຍຄົນນັ້ນເລີຍ. ຕໍ່ມາສັກກຳໜຶ່ງ, ຄົນທີ່ຢືນຢູ່ທີ່ຫັ້ນກໍທ່ຽວເຂົ້າມາຫາເປໂຕ ອູ້ວ່າ, ເຈົ້າເປັນຄົນໜຶ່ງໃນໝູ່ນັ້ນແນ່ໆ, ຟັງສຳນຽງຂອງເຈົ້າກໍຮູ້ແລ້ວ. ເປໂຕກໍອູ້ວ່າ, ສາບານກໍໄດ້ວ່າຂ້າອູ້ແທ້, ຂ້າບໍ່ເຄີຍຮູ້ຈັກເຂົາ. ຂໍໃຫ້ພະເຈົ້າລົງໂທດເຕີະຖ້າຂ້າຈຸ. ແລ້ວໄກ່ກໍຂັນຂຶ້ນມາຕັນກຳດຽວນັ້ນ. ເປໂຕກໍເລີຍຄິດເຖິງກຳອູ້ທີ່ພະເຢຊູເຄີຍບອກວ່າ, ກ່ອນໄກ່ຂັນ ທ່ານຈະບອກວ່າບໍ່ຮູ້ຈັກເຮົາເຖິງສາມເທື່ອ. ເປໂຕກໍອອກໄປຕັງນອກແລ້ວໄຫ້ເສຍໃຈຂະໜາດ.